पुपुनु आज्ञा एटा हमर द्वितीय क्लास आज्ञा अच्छा प्रथम क्लास रे मु सब जा पढिथिल मन रखिछु आज्ञा ताले मु पचारछि कह शेयर कोन शेयर गोटे कंपनी रो अंश शेयर गोटे कंपनी रो अंश शेयर किए किनि थांती इन्वेस्टर किनिकी निज पाखरे रखंती शेयर को इन्वेस्टर माने किनिकी निज पाखरे रखंती अच्छा जदि रखिले ताहले सीए कंपनी रो कोन हेले गोटे गोटे मालिक अंशीदार सीए हेले गोटे गोटे कंपनी रो अंशीदार अच्छा आमर भारत रे केते गुड़िए कंपनी रो शेयर अछि 5 रु 7,000 5 रु 7,000 अच्छा एटा थिला आमर प्रथम क्लास अच्छा मार्केट कोन मार्केट जेंती कंपनी मानो शेयर्स कंपनी मानकर शेयर से आज आमर क्लास नंबर 2 ए क्लास रे आज आमे कोन पढिबा एटा होची आमर क्लास नंबर 2 ए क्लास नंबर 2 रे आज आमे पढिबा शेयर मार्केट रो इतिहास माने हिस्ट्री ऑफ शेयर मार्केट हैला शेयर मार्केट तो आमे जानले कोन आज आमे पढिबा शेयर मार्केट कोठ हैला ना तार इतिहास कोन ना विश्वर प्रथम शेयर मार्केट 1602 मसिया रे 1602 मसिया रे नेदरलैंड्स को जगह रे नेदरलैंड रे ईस्ट इंडिया कंपनी द्वारा आरंभ बा शुभारंभ होइतिला बुझेला ताले विश्वर प्रथम स्टॉक एक्सचेंज 1602 मसिया रे नेदरलैंड्स रे ईस्ट इंडिया कंपनी द्वारा आरंभ बा शुभारंभ होइतिला एही कंपनी रे प्रथमे शेयर जनसाधारण मानकु बिक्री करा गला बुझेला का द्वारा ना ईस्ट इंडिया कंपनी ताकु शुभारंभ करतिला एवं ईस्ट इंडिया कंपनी द्वारा शेयर प्रथमे जनसाधारण मानकु बिक्री करा गला एहा परे फ्रांस इंग्लैंड अमेरिका भली ए सबु देश रे फ्रांस इंग्लैंड अमेरिका भली ए सबु देश रे कोन हैला ना हमर स्टॉक एक्सचेंज माने तयारी हेले बा आरंभ हैला एवं से माने मध्य स्टॉक एक्सचेंज रे काम कले बुझियला एबे हमें पढिबा भारत रे हमर जो स्टॉक एक्सचेंज बा शेयर बाजार केबे आरंभ होला आमे तो पढ़ले एटा पूरा वर्ल्ड रो एबे आमे पढिबा भारत रे शेयर मार्केट केबे लॉन्च होला ना 1875 मसिया रे केबे 1875 मसिया रे प्रथम होची बॉम्बे स्टॉक एक्सचेंज कोन बॉम्बे स्टॉक एक्सचेंज ताकू को जाय शॉर्ट फॉर्म रे बीएससी कोन बॉम्बे स्टॉक एक्सचेंज आरंभ होइतिला बा स्थापित होइतिला ए बीएससी बा बॉम्बे स्टॉक एक्सचेंज होची हम रो एशिया रो प्रथम स्टॉक एक्सचेंज बुझियला हो ना नहीं अच्छा ए जो स्टॉक एक्सचेंज भारत रे 1875 मसिया रे हेला ए जो स्टॉक एक्सचेंज टी प्रथमे मात्र 25 जन आर्थिक उद्योगिक द्वारा आर्थिक उद्योगिक द्वारा उद्योगी माने
କ'ଣ ଇଣ୍ଡଷ୍ଟ୍ରିଆଲିଷ୍ଟ ହଁ। ବୁଝିହେଲା। ହଁ। 25 ଜଣ ଆର୍ଥିକ ଉଦ୍ୟୋଗୀ ମାନେ ଯେଉଁମାନେ ଅର୍ଥନୈତିକ କାର୍ଯ୍ୟରେ ଲିପ୍ତ ଥିବେ ତ ଥିବେ। ବୁଝିହେଲା। ସେଇମାନଙ୍କ ଦ୍ୱାରା କ'ଣ ହେଲା 1875 ମସିହାରେ ମାତ୍ର 25 ଜଣ ମିଶିକିରି ମୁମ୍ବାଇର ଏକ ବୃକ୍ଷ ତଳେ ଏବଂ ମୁମ୍ବାଇର ଯେଉଁ ଜାଗାରେ ଏଇଟା ପ୍ରଥମ ଆରମ୍ଭ ହେଲା ତାକୁ କୁହାଯାଏ ଆମର ଦଲାଲ ଷ୍ଟ୍ରିଟ୍। କ'ଣ କୁହାଯାଏ? ଦଲାଲ ଷ୍ଟ୍ରିଟ୍। କ'ଣ କୁହାଯାଏ? ଦଲାଲ ଷ୍ଟ୍ରିଟ୍। ଦଲାଲ ଷ୍ଟ୍ରିଟ୍ ଦଲାଲ ହେଲା। ଦଲାଲ ଦଲାଲ ଷ୍ଟ୍ରିଟ୍ ଷ୍ଟ୍ରିଟ୍। ମାନେ ସେ ଗଳି ବା ସେ ଜାଗାର ନାଁ ଦଲାଲ ଷ୍ଟ୍ରିଟ୍। ତେଣୁ ସେଇଠି ଗୋଟେ ଏକ ବୃକ୍ଷ ତଳେ, ବୃକ୍ଷ ମାନେ କୋଉ ବୃକ୍ଷ ଥିଲା? ଗୋଟେ ବର ଗଛ। ମନେ ରହିଲା, ଗୋଟିଏ ବର ଗଛ। ମୁମ୍ବାଇର ଦଲାଲ ଷ୍ଟ୍ରିଟ୍ରେ 25 ଜଣ ଆର୍ଥିକ ଉଦ୍ୟୋଗୀ ଏକ ବର ଗଛ ତଳେ ପ୍ରଥମେ କ'ଣ କଲେ ନା ବମ୍ବେ ଷ୍ଟକ୍ ଏକ୍ସଚେଞ୍ଜ ସ୍ଥାପନ କରି କ'ଣ କଲେ ନା 1875 ମସିହାରେ ଆରମ୍ଭ କଲେ। ଅଠରଶହ 75ରେ ବିଏସ୍ସି ସ୍ଥାପନ କରାଗଲା ଏବଂ ଏହା ବମ୍ବେରେ ସ୍ଥାପନ କରାଗଲା ଗୋଟେ ବର ବୃକ୍ଷ ତଳେ ଏବଂ ସେ ଷ୍ଟ୍ରିଟ୍ର ନାଁ ଥିଲା ଦଲାଲ ଷ୍ଟ୍ରିଟ୍। ସେହି ସମୟରେ ଆମର ଯେଉଁ ସେୟାର କିଣାବିକା ହେଉଥିଲା ସେସବୁ ଆମର ମ୍ୟାଟେରିଆଲ ଥିଲା, ମାନେ ଏଇ ଟାଇପ୍ର ଗୋଟେ ରସିଦ ଥିଲା ବା ସାର୍ଟିଫିକେଟ୍। এই ଯେଉଁ ମ୍ୟାଟେରିଆଲ ସେୟାର ସାର୍ଟିଫିକେଟ୍ ଥିଲା ସେତେବେଳେ ତ ଏତେ ନିୟମ କାନୁନ କିଛି ନଥିଲା। ତେଣୁ ଦେଖାଗଲା କ'ଣ ହେଉଛି ନା ସେଠି କିଛି 2 ନମ୍ବର ଗଲତି କାମ ହେଉଛି। ମାନେ ଠିକ୍ ଉପାୟରେ ଲୋକମାନେ ବା ଇନଭେଷ୍ଟର ମାନେ ଆ ଦେହରେ ଇନଭେଷ୍ଟମେଣ୍ଟ କରିପାରୁ ନାହାନ୍ତି। ସେମାନଙ୍କୁ ବିଭିନ୍ନ ପ୍ରକାର ଅସୁବିଧାର ସମ୍ମୁଖୀନ କରିବାକୁ ପଡ଼ୁଛି। ତେଣୁ ଏସବୁ ଦୃଷ୍ଟିକୁ ନଜରରେ ରଖିକିରି ଭାରତରେ ପ୍ରଥମେ ଗୋଟେ ସେବି ସ୍ଥାପନ କରାଗଲା। ସେବି କ'ଣ? ସେବି କ'ଣ ନା ଆକୁ କୁହାଯାଏ ସିକ୍ୟୁରିଟିଜ ଆଣ୍ଡ ଏକ୍ସଚେଞ୍ଜ ବୋର୍ଡ ଅଫ୍ ଇଣ୍ଡିଆ। ସିକ୍ୟୁରିଟିଜ ଆଣ୍ଡ ଏକ୍ସଚେଞ୍ଜ ବୋର୍ଡ ଅଫ୍ ଇଣ୍ଡିଆ। ସିକ୍ୟୁରିଟିଜ କ'ଣ? ଯେମିତି ଆମେ ସେୟାର ଗୋଟେ କିଣିଲେ ତାର ସେୟାର ସାର୍ଟିଫିକେଟ୍, ଏ ଗୋଟେ ସିକ୍ୟୁରିଟିଜ। ବିଭିନ୍ନ ପ୍ରକାର କମ୍ପାନୀର ବଣ୍ଡ ଅଛି, ସେଗୁଡ଼ାକ ବି ଆମର ସିକ୍ୟୁରିଟିଜ। ବୁଝିହେଲା। ତେଣୁ ଏଇ ସିକ୍ୟୁରିଟିଜ ଯେଉଁ ଏକ୍ସଚେଞ୍ଜ ହେଉଛି ସେତେବେଳେ କ'ଣ ହେଉଥିଲା ଆମର ଥିଲା କ'ଣ ସେୟାର ସାର୍ଟିଫିକେଟ୍ ଏମିତି ପେପର। ମୁଁ ଆକୁ କିଣିଲି, ମୁଁ ଆକୁ ସେତେବେଳେ ମନେକର ଗୋଟେ କମ୍ପାନୀର ସେୟାର ଥିଲା 10 ଟଙ୍କା, କମ୍ପାନୀର ସେୟାର ଥିଲା 10 ଟଙ୍କା। ଯଦି ସେ କମ୍ପାନୀର ମାର୍କେଟରେ ଡିମାଣ୍ଡ ବଢ଼ିଲା ଏଇ 10 ଟଙ୍କାଟା ହେଇଯିବ 25 ଟଙ୍କା। ମୁଁ କ'ଣ କରିବି ପୁଣି 2 ଜଣ ଭିତରେ କନସାଇନମେଣ୍ଟ ହେବ। ମୁଁ କ'ଣ କରିବି 25 ଟଙ୍କା ମାର୍କେଟରେ ବଢ଼ିଗଲା, ମୁଁ କହିବି ନାଇଁ ଭାଇ ମୁଁ ଏ ସେୟାରଟାକୁ 25 ଟଙ୍କାରେ ବିକିବି କାରଣ ମୋତେ ଏଠି 15 ଟଙ୍କା ଲାଭ ହେଉଛି, ତେଣୁ ମୁଁ ଏଇଟା ବିକିଦେବି। ସେମିତି ଆଉ ଜଣେ କିଣିବ, ଯେତେବେଳେ ଆଉ ଜଣେ କିଣିବ ତାକୁ ପୁଣି ଗୋଟେ ନୂଆ ସେୟାର ସାର୍ଟିଫିକେଟ୍ ମିଳିବ, ମୋରଟା କ୍ୟାନସେଲ୍ ହେଇଯିବ ବା ମୋର ଏଇଟା ପୁଣି ଟ୍ରାନ୍ସଫର ହେଇଯିବ ତା ପାଖକୁ। ବୁଝିହେଲା। କିନ୍ତୁ ଏହାଦ୍ୱାରା କେତେ ଗୁଡ଼ିଏ ପ୍ରୋବ୍ଲେମ୍ ସବୁ ହେଉଥିଲା। ତେଣୁ ଆକୁ ଏଇ ସବୁ ଦୃଷ୍ଟିରେ ରଖି 1988 ମସିହାରେ ଏବଂ 1992 ମସିହାରେ 1988 ମସିହାରେ ଏହାକୁ ସ୍ଥାପିତ କରାଗଲା ସେବିକି। 1992 ମସିହାରେ ଏହାକୁ ଆଇନ ଅନୁସାରେ ସ୍ୱାଧୀନ ଶାସକ ଭାବେ ଆକୁ କ'ଣ କରାଗଲା ସେବିକି ପୁରା ଦାୟିତ୍ୱ ଦିଆଗଲା କି
ସେବି ଭାରତର ଷ୍ଟକ୍ ମାର୍କେଟ ଉପରେ ସେ ନିୟନ୍ତ୍ରଣ କରିବ ଏବଂ ବିଭିନ୍ନ ପ୍ରକାର ନୀତି ଏବଂ ନିୟମ ଜାରି କରିବ ଏବଂ ଟୋଟାଲ ଉପରେ ସେୟାର ମାର୍କେଟଟାକୁ କିଏ ନିୟନ୍ତ୍ରଣ କରିବ ନା ତା ନାଁ ହେଉଛି ସେବି। ବୁଝିଲା ହଁ ନା ନାହିଁ? ହଁ। ଆମର ଷ୍ଟକ୍ ଏକ୍ସଚେଞ୍ଜ କାର୍ଯ୍ୟ କରାଗଲା। ଏହି ଏକ୍ସଚେଞ୍ଜ ଦ୍ୱାରା ଟ୍ରେଡିଂ ଅନଲାଇନ୍ ଆରମ୍ଭ ହେଲା। ବୁଝିଲା? ସେତେବେଳେ ସବୁ ଥିଲା ଆମର କ'ଣ ନା ଅଫଲାଇନ୍। କ'ଣ ଥିଲା? ଅଫ୍ ଲାଇନ୍ ମାନେ ସେୟାର କିଣା ହେଉଥିଲା ବିକା ହେଉଥିଲା ଏବଂ ତା ଥିଲା ମ୍ୟାଟେରିଆଲ୍ସ ଫର୍ମ ବା ଗୋଟେ କାଗଜ ଭଳିଆ। ଏବେ କିନ୍ତୁ କ'ଣ ହେଇଗଲା ଆଉ ସେ କାଗଜ ଫର୍ମାଟେ ନାହିଁ। ଏବେ ସବୁ କ'ଣ ହେଇଗଲା ନା ଅନଲାଇନ୍ରେ ସବୁ ଅନଲାଇନ୍ରେ ତୁମେ ଏଇଠି ବସିବ ଏ କମ୍ପାନୀର ସେୟାର କିଣିବ, ଏଇଠି ବସିବ ଏ କମ୍ପାନୀର ସେୟାର ବିକିବ, ଏଇଠି ବସିବ ଆଉ ଗୋଟେ କମ୍ପାନୀର ସେୟାର କିଣିବ ହେଲା। ଏବଂ ଏବେ ସବୁ କ'ଣ ହେଇଗଲା ଅନଲାଇନ୍ରେ। ଏବଂ ଆ ଦ୍ୱାରା କ'ଣ ହେଲା ନା ଯେଉଁ ଆମର ସବୁ ଗଲତି କାମ ବା ଠକାଠକି ହେଉଥିଲା ସେ ଜିନିଷ ଆଉ ହେଇପାରିଲା ନାହିଁ। ବୁଝିହେଲା ହଁ। ହଁ ନା ନାହିଁ? ହଁ। ଆମର ଏନ୍ଏସି ଯେତେବେଳେ ସ୍ଥାପିତ ହେଲା ଏନ୍ଏସି ପରେ କ'ଣ ହେଲା ନା ଆମର ସବୁ ଅନଲାଇନ୍ ହେଇଗଲା ନା ନାହିଁ ଆଧୁନିକ ମଡ଼ର୍ଣ୍ଣ। ଏହା ପରେ କ'ଣ ହେଲା ନା ସେୟାର ମାର୍କେଟର ଯେଉଁ ଆଧୁନିକ ଯୁଗ ନା ନାହିଁ ବା ମଡ଼ର୍ଣ୍ଣ ବା ଟେକ୍ନୋଲୋଜି ଭିତ୍ତିକ ସେୟାର ଆମର କ'ଣ ହେଲା ଅନଲାଇନ୍ ହେଇଗଲା। ଏବେ ଆମର ସେୟାର ମାର୍କେଟ ସମ୍ପୂର୍ଣ୍ଣ ଭାବେ ଅନଲାଇନ୍ ହୋଇଛି। ଏଗୁଡ଼ାକ ବିଭିନ୍ନ ପ୍ରକାର ପ୍ଲାଟଫର୍ମ ମାଧ୍ୟମରେ ବିଭିନ୍ନ ପ୍ରକାର ପ୍ଲାଟଫର୍ମ ଏବଂ ତାକୁ କୁହାଯାଉଛି ବ୍ରୋକର। କ'ଣ କୁହାଯାଉଛି? ବ୍ରୋକର। କାରଣ ଷ୍ଟକ୍ ସେତେବେଳେ କ'ଣ ହେଉଥିଲା କିଣା ବିକା ଜଣଙ୍କ ଠାରୁ, ଏବେ ସେଇଟା କ'ଣ ହେଇଗଲା ଗୋଟେ ବ୍ରୋକର ମାଧ୍ୟମରେ ଏବେ କ'ଣ ହେଉଛି କିଣା ହେଉଛି ଏବଂ ବିକା ହେଉଛି, କିଣା ହେଉଛି ଏବଂ ବିକା ହେଉଛି। ସେଇ ସବୁ ବ୍ରୋକରେଜ ଭିତରେ ଆମର ଗୋଟେ ଜେରୋଧା ଗୋଟେ ପୁରୁଣା କମ୍ପାନୀ, ଗ୍ରୋ ଅଛି, ଅବଷ୍ଟାକ୍ ଅଛି ହେଲା। ଏଇଗୁଡ଼ାକ ସବୁ ଆମର ଡିଜିଟାଲ ପ୍ଲାଟଫର୍ମ। ଏବେ କ'ଣ ହେଉଛି ନା ଆମେ ଘରେ ବସିକି ନିଜେ ଷ୍ଟକ୍ ଏକ୍ସଚେଞ୍ଜରେ କ'ଣ କରିପାରିବା ଟ୍ରେଡିଂ ବା ଇନଭେଷ୍ଟମେଣ୍ଟ କରିପାରିବା। ବୁଝିହେଲା? ଆଗରୁ ସବୁ ଆହୁରି ସବୁ ପୁରୁଣା କମ୍ପାନୀ ଥିଲା ହେଲା, ବହୁତ କାର୍ଭି ଗୋଟାଏ ଥିଲା, ଆହୁରି ବହୁତ ଗୁଡ଼େ ଥିଲା ହେଲା। ସେମିତି ଏବେ କିନ୍ତୁ ଆମର ସବୁ ଜେରୋଧା, ଗ୍ରୋ, ଅବଷ୍ଟକ୍, ଏମ୍ପେସା, ଆଞ୍ଜେଲ ୱାନ୍ ଏମିତି ବିଭିନ୍ନ ପ୍ରକାର ପ୍ଲାଟଫର୍ମ ସବୁ ହେଇଗଲାଣି। ତା ମାଧ୍ୟମରେ ଆମେ କ'ଣ କରିବା ନା ଘରେ ବସିକି କ'ଣ କରିବା ଘରେ ବସିକି ଆମେ ସେୟାର ମାର୍କେଟରେ କିଣା ଏବଂ ବିକା କରିବା। ବୁଝିହେଲା? ତାହେଲେ ଆମେ ଆଜି ଏ ଯେଉଁ ଦ୍ୱିତୀୟ କ୍ଲାସରେ କ'ଣ ବୁଝିଲେ ନା ସେୟାର ମାର୍କେଟର ଇତିହାସ, ସେୟାର ମାର୍କେଟ କେବେ ବିଶ୍ୱରେ ସ୍ଥାପିତ ହେଲା, ତାପରେ ଇଣ୍ଡିଆରେ କେବେ ସ୍ଥାପିତ ହେଲା, କେମିତି ସେବି ଗଠନ କରାଗଲା,
केमिति एनएसी गठन करागला एवं आमर पुराना मटेरियल रु एबे केमिति ऑनलाइन रे आमे ट्रेडिंग करि पारुछे बा डिजिटल माध्यम रे हला तेणु आमर जो निष्कर्ष बाहरुची आजिर क्लास रे कोन बाहरुची ना शेयर मार्केट रो इतिहास देखाए किपरि व्यवस्था पुराना हेबा सत्वे आधुनिक विकास रे सबुटो आगे रे अछि एही बजार अनुभव और शिक्षा सहित व्यवहार कले व्यक्ति निजर आर्थिक स्वाधीनता लागि एहाठारु लाभ उठेई पारिबो तेणु एहा गोटे प्रकार बिजनेस तेणु आमे जदि एहाकू शिखी एवं निजे एक्सपीरियंस गेन करी निजे स्वाधीन भाबेरे काम करिबा ताहेले आमे ए प्लेटफॉर्म रु बा शेयर मार्केट रु भल दी पैसा इनकम करी पारिबा तेणु आजिर द्वितीय क्लासटा तते केमती लागिला बुझिलु ताहले आमर ए जो विषय शेयर मार्केट पुपुनुर शेयर मार्केट अध्ययन ना नहीं आज द्वितीय क्लास थिला पुणी आमे आ गोटे क्लास नहीं के आसीबा एवं तोर दर्शकों को किसी कहिबार अछि तो कहबे जो दर्शक माने देखिबे हमर वीडियो लाइक करंतु आ फॉलो करंतु आ शेयर करंतु जदि आपण मानकर भी शेयर मार्केट विषय रे सिखिबार अछि ताले हमर वीडियो को संपूर्ण भाबे प्रत्येक दिन देखंतु गोटे गोटे नुआ एपिसोड ओडिया रे संपूर्ण भाबे हमें आनुछु गोटे एपिसोड ना नहीं शेयर मार्केट गोटे साधारण ज्ञान जेमति घरे घरे पहुंची पारिबे लोक जानिबे एवं निजे गोटे अर्थनैतिक कौन प्रगति रे तांकर आर्थिक क्षेत्र रे उन्नति हेबो से विषय रे से माने किछि शिखि पारिबे एवं शेयर मार्केट ऊपर लोकंकर जो भ्रम धारणा अछि से धारणा पड़ेबो ताले मो कथाटी एतिकी फूल फुटे केतकी ना नहीं हमर गोटे अछि ओडिया रे तेणु मातृभूमि मातृभाषा रे ममता जाहुरुदे जन्मी नाही ताको जदि ज्ञानी गुण रे गुणिबा अज्ञान रहिबे काहे तेणु आज शेयर मार्केट रो हमर ए ओडिया क्लास ओडिया रे समस्त को मु सेत पई पढौची बा तते मु पढौची लोक माने भी हमर दर्शक माने देखचंती तेणु तांको अशेष अशेष धन्यवाद दे हां पुणी नेक्स्ट क्लास देखिया पई आपण माने को अनुरोध बाय।